तो हेलो गाइस, तो पुणी आपण मानकु मोर न्यू ब्लॉग रे स्वागतम। तो आज आम गोटे जगह देखते जावा, तो चलो जीवा। चलो रे भाई जीवा तुम किए जीव चलो स्कूटर चल चुप आगुन गाड़ी एक दुई तीन चार पाँच भाई सुधी जाना भाई ये उन्हीं पड़िबो विजय बसने चलो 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 जगह नहीं आसरे बात फट मु देखले कि जाउ चल सदक पंडा से 50 टिट पाटर কথা ভালো না নাকি জলদি আসো বে ডিএসএল টা আনো বে ডিএসএল আনছ না ডিএসএল আনছ না বে হ্যাঁ আসো আসো বে ডিএসএল नहीं क्या टिपो ডিএসএল सॉरी नहीं डिएसएल नहीं कैसा चलो दा कोटर नहीं कितना तो खाली साथ नहीं कैसा ना भाई यार हेलमेट टा खाली बस मांग मत कुकुर को नहीं जो ना ऐसा कोटर नहीं कैसा कर गाड़ी पड़ी ओए हमर उच्च गाड़ी ओडो ओह सितर बीजेपी भीमपुरा नंदा का गोटे किस कर ये नंदा मंडे ये ठिया कर दीजिए ए मेला पड़ची हैं काका ए भीमपुरा तो मेला पड़े आ किसरा एरा ओहो ओ काकर माने बोले गए आसियो ना जी चलो रे धीरे वो बहुत ऊपर लेवल फोकस कर दियो केमते लागु आपण टिके बहु बदल प्रकार बुझान तर आपण मानन केमिते लागु तमें तो केमे थंडार बस नथिबो ना घर ऊपर धर धरुवे मु आम घर बेसी चलाऊ ना छुआ निया लगे माने किसी गोड़ तो दरकार नहीं डीजल दरकार तू से गातर सारा रास्ता भी तू आराम से चली क्या बहुत धन्यवाद बुढ़ा चलेला शीतर भी तू मौजूद हो तो भाई मैंने अभी आम जगह निकट पहुँची तो
चलो नरेंद्र भाई चलो ଥଣ୍ଡାରେ ଆମେ ମାନେ ଚାଲିଛେ लगा नेशनल ବିବେକ ପୁରା ଦେଖାଉଛି ହଁ ନା ବିବେକ ନା ଭାଇ କହିଲେ ଏଇଟା ଏଇଟା ଲଗେଇବା के हीरा ଡାହାଣ ପଟଟା ଏଇଟା ନା ଏଇଠି ଅଛି ଦେଖି ସେଇଠି ନାହିଁ ଟିକେ ମାରୁ ସେ ବୁଦା ଗୁଡ଼ା ଦେଖ जलिबनी उदाटा यार आइयो लेट आइयो कारण हुटू उठी जाती ମକର ବାସି ହେ ହେ ପ୍ରାୟ ମାସଟା ବାଜିବ ଗଛ ଗୁଡ଼ା ଜଳୁନାହାନ୍ତି ମନା କରୁଛୁ ପୁରା ଉଦା पूरा मूलटू तल पर्यंत सब ओदा ମୁଁ କାଲି କହୁଛି ମୁଁ 10ଟା 11ଟା ବେଳକୁ ଆସିଲେ ପେଟ୍ରୋଲ ହେଇଯିବ ଧୂଆଁ ଉଠିଲା चू हाँ हाँ ओह ଖାଉ ଛାଡ଼ି ଦେ ସେ ସନ୍ଧ୍ୟାବେଳେ ଆସିକି ଇଏ କରିବ ଶୀତ ତ ଲାଗୁଛି କିନ୍ତୁ ଭଲ ଲାଗୁନି କିରୋସିନ ଟିକେ ଆଣିବୁ ମାଛ ତମ କେରେ ଶୀତ ଲାଗୁଛି ଆଗ ବି ମରିଯିବ ଏ ଶୀତର ତ ହେଇ ଜାଗା ଏଇଟା ପେଟ୍ରୋଲ ଟିକେ ଆଣିବୁ ହଁ ପେଟ୍ରୋଲ ଆଣିକି ଜଳେଇ ଦବ ଖାସ୍ ଢାଳି ଦବ ଢାଳ ଏଇ ଯେ ଆଉ ଭାଇ ସବୁ ଭାଇ ମେଣ୍ଟ ହେଇଛନ୍ତି ଆମେ ଜାଗା ଦେଖିଗଲେ କେତେବେଳେ ଆସିକି ନିଆଁ ଲଗେଇଦବା ଏଇଠି ଟିକେ ଜୋର ନିଆଁ ଲାଗିଲା କେବଳ ଦୀପୁ ଭାଇ ପାଇଁ ଗଡ଼ିଆ ତ ଡାଇରେକ୍ଟ ଗାଧେଇଯିବ ଜାଣିଛୁ ଛୋଟା ମେଣ୍ଟାଣିଆରେ ଟିକେ ଛଅ କହିଦେବୁ ତା ଦେଶ ନେଉଛି 100 ଗ୍ରାମ ଆଣିକି ବସିବା ପାଇଁ ସେଇଗୁଡ଼ା ଲଗେଇବୁ ବଣା ବେଣା ବୁତା ଦୀପ ଗୁଡ଼ା ଏଇଟା ଚାନେଲ ଛୋଡ଼ିକି ଶୀତ ସେର କରୁନି ଏଇ ସେମିତି ଛୁଆ କୁଲ যেটা শুনিব তো সেটা শুনিব ସବୁ ମାନେ যেটা ଶୁଣିବ ସେଟା ଶୁଣିବ ସବୁ ଶୁଣିବ
ତୋ କଥାରେ ସବୁ ଶୁଣି ଖରାବେଳେ ହେଇଥିଲା ଏରା ସବୁ ବୁଦା ଅଛି ବେନା ବୋଧେ ମୁଁ ଭଳିଆ ଟିକେ ଚଳି ପଡ଼ିଲା। କ'ଣ ସେ ଯେତିକି ଜାଗା ସବୁ ଜଳା ହେଉଛି ସେ ଦିଓଳେ ସବୁ ଆଣିକି ଉପରେ ଜଳାଇଲେ ଉପରଟା ଜଳୁଛି ତଳଟାକୁ ବିଲକୁଲ ଜଳୁଛି। ମାନେ ଆଗରୁ ଏଇଟା ସେଇଭଳିଆ ସବୁ ଥିଲା ବଡ଼ ବଡ଼ ପାଉଁଶ ସବୁ ଉଡ଼େଇ ଉଡ଼ାଇ ଦେଖୁଥିଲି। ଚାଲ ପଛରେ ଆସିବା। नरेंद्र भाई मामा कुर्ता चला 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 भाई नरेंद्र ये किस तुम କିଛି ହେଲାନି ଆମେ ଯାଉଛୁ ସବୁ ଉପର କାମ କିଛି ହେଲାନି ପୁଣି ଆସିବା କାମ କରତେ ଚାଲ ଦେଖିତେ ଆସିଥିଲୁ ଖାଲି ଆଉ ଟିକେ ନିଆଁ ଲଗେଇତେ ଆସିଥିଲୁ କିନ୍ତୁ ନିଆଁ ତ ଲାଗିଲାନି ତ ନିଆଁ ଆଉ କେଇଦିନ ଲଗେଇବା। ड्राइवर ହାତ ହଲୁ ନାହିଁ ରାସ୍ତା ନବାର ଏତେ ଅଭିଜ୍ଞତା କାହାର ନାହିଁ କିନ୍ତୁ ଏ ଭାଇର ବହୁତ ଅଭିଜ୍ଞତା। ମୁଁ ବି ଉଡ଼ିଯିବି କେତେବେଳେ ମତେ ଲାଗିଲାନି ପୁଣି ଆମେ କୁଲ କୁଲ ଭାଇ କୁଲ ବିଜୟ ଏପଟେ ଛୁଆ ଛାଡ଼ି ଆସୁଛନ୍ତି ମୋ ମୁହଁ ତା ଗୋଟେ କାମର ଦେଖାଉଛି ଛାଡ଼ି ଯାଇ ଆମକୁ ଜୟ ଭାଇ ଏଇ ନଈ କୋଡର ଛୋଟିଆ ହମ୍ସ ଭାଇଙ୍କ ଗାଡ଼ି ବ୍ରେକ୍ ମାରିଦେଲୁ ନା ରହିଗଲା ନା ଆଉ ସାଙ୍ଗେ ପିଠାରେ ଆଗ ପଳେଇ ପାଇଥାନ୍ତେ ମୁଁ ପବନ ହେଇଯାଇଥାନ୍ତି ଆମେ ଘରେ ପହଞ୍ଚିଥାନ୍ତା ତମେ ଯାଅ କଣ୍ଟା ନାହିଁ ମୁଁ ଜାଣିପାରୁନୁ ଆମେ ଆମ ଘରକୁ ଯାଉଛେ ଭାଇଙ୍କ ଘରୁ ହେଇକି ତଳ ଦୁରିଆଟା ହେଲା ଯାଇଥିଲେ ଯେ କିସ ଚଉଳ ଜଳା ନା କିସ ଚଉଳ ଜଳା ଯାଇଥିଲା ହେଲା ଦୁରିଆ ଦୀପୁ ବାଲେଶ୍ୱର ପରିବା ମାର୍କେଟ मोर 2% चार्ज कर दे ये हम
ଦେଖିପାରୁଥିବେ ଆମ ଘରକୁ ଆସିବ ପଖାଳ କନା ଏତେ କିସ କନା ଜାଣିତେ ନା ଦୁବାଇ ଆଉ ଏ ଟ୍ରେନ୍ ଯିଏ ଚାଲିବ ତା ଗାଣ୍ଡି ଇଣ୍ଡିକେଟର ହେବାର ବହୁତ ଚାନ୍ସ ଅଛି। ଯଦି ବି କେବେ ଆମ ଟ୍ରେନ୍ ଲାଇନ୍ ବୁଲତେ ଆସିବ ଆମକୁ କହିବ, ଆମେ ଆସିକି ଆପଣଙ୍କ ନିକଟରେ ହାଜିର ହେଇଯିବା। ବଢ଼ିଆ ପ୍ଲେସ୍ ଭାଇ, ଟିକେ ହାଇ କରିଦିଅ। ବହୁତ ଦୂର ଆଣିକି ଭାଇ ଛାଡ଼ିଲେ ଆମକୁ। ଦେଖିପାରୁଥିବେ ଭାଇଙ୍କ ବାଘ। ହଁ ଚାଲେ ଭାଇ, ବାଏ ବାଏ। ଇଏ ଆମ ପୁଲ, ବୁଢ଼ାବଳଙ୍କ ପୁଲ ଦେଖିପାରୁଥିବେ ଆପଣ। देखो भाई खतरा दिमाग खतरा पानी ऊपर लुआ फसी तार काम चलती रेलवे परा रेलवे तार जिते शीघ्र काम कर तो आमर छुचा मुहा काम कर अधा कर पकई दिखते बेहा आस हाँ काका मु आसिली काका भी पलैले तो मुझे आम घर को जाऊँगी। देखिए बुढ़ाबलंग ब्रिज तो काम तो है खाली गले भाई को जगह देखी आइले तो आउ के जाकि जगह छपा हम तो गोटे घर हम आमर पर्सनाल चलो तो मुझे आम घर पहुँचनी तो वीडियो जो टिके भल लगी लाइक शेयर निहाती कर तो पुणी देखा नुआ वीडियो रे तो बाय बाय भाई मैंने।